हा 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 हे हे हा उमापति सुरगुरु वंदे जगत कारण वंदे पन्नाग भूषण मूर्धर वंदे पशुनापति वंदे सूर्य शशांक बंधिले वंदे मुकुंद प्रियं वंदे भक्त जन संत बल हे वंदे शिव शंकर हे द्रष्ट द्रष्टा नरड़ा डंबरू डंबराठा झम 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 झंप झंपा झमित झम झमा झंक झंकार घोर पाय दब लाल कालो किलिकी तो गदा चक्र हस्ते हे भैरव नरसिंह हे खोली कही दियो तुम्हार गायबे नाम खोली कही दियो तुम्हार एबे नाम किए तुम्हार पिता माता ओटोई सभा मध्यर बुआसी गल धाई नाम बटी दियो बुझाई हे देवता तारे नाम बटी दियो बताई
संध्या कालू भारी बसिलु सते दिया देखिबु भालिलु देवी तुम भवंदन देवता हे देवी तुम भवंदन महापुर आसिल महापुर गण पिल्लन गुडा महापुर अरे सुनो है गायक रत्न देई मन कर्ण अरे सुनो रे प्रकाश देई मन कर्ण अरे तोर बापा मागर तू जो गण संतान अरे गाहान रूपरे होइलु तक्षण अरे सुनो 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 वचन मोहर रे डरिया पड़ी कि पाई होछु रंग सभार डरिया काई हां पचार संढ बड़े कहू के पिल्लाडा पुओ के पिल्लाडा अरे जहा तो कोला रे देखो भलो करिला प्रश्न को अरे जहा तो करिला देखो भलो करिला रे सबुठारु श्रेष्ठ संपत्ति जे देला रे गोला रे ताकू देखो घेनी गोला एईटा की परिबा मु भलो होइला जाहा कला भलो कला कथारे कहि दे जाहा कला भलो कला हां सबुठारु श्रेष्ठ संपत्ति देला बाबूरे सबुठारु श्रेष्ठ संपत्ति बाबू गोलारु सेडा हल नहीं गला सेडा ले भलो गहला किंदिया कहनी ए नेला भलो कला नेला भलो कला ए आस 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 कोड़ी नवली बयसिनु आघन केसी हां चला हां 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 यारे यारे झोपला दा तुम आ तुम काई काई तुम मोटा देखिले का सुन जड़ा पड़ी झोपला ले नवली बयसिनु आघन केसी आसम सरिसा फुला ना करिल आसम सरिसा फुला चंद्रमा को जिणी दर्पण पराए चंद्रमा को जिणी दर्पण पराए मुख टिके डौलाला मोर डाई मकसी आस आस मोर बिक हासिल मोर डाई मकसी मोड़ी दउछ ता हां मोड़ी दउछ अन्ना मते देखिले काई दउछ कह कह तू बुझाई अरे इन क्यों हो जा माने मोड़ू छु कान पिल्ला आउरी बहु कष्टे मुही शिव से बितते हैं बहु कष्टे मुही शिव से बितते पाई अछि चंद मुहिला मोर रतन केसी आस आस मोर बिक हासिला मोर रतन केसी
କୁଆଡେ ଯିବା ହଁ ହଁ ଆସ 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 ଆମେ ଗୋପାଳପୁର ପାର୍କକୁ ଯିବୁ ଗୋପାଳପୁର ପାର୍କକୁ ଯିବା ହଁ ଭଲ ଲାଗିବ ଭଲ ଲାଗିବନି ମୁଁ ବୁଢା ହେଇଗଲି ଆସ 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 ପ୍ରିୟତମା ପିରତିରେ ପଶା ଖେଳିବା ଆସ ଆସ ପ୍ରିୟତମା ପିରତିରେ ପଶା ଖେଳିବା ବିରକ୍ତ ହେଲେଣି କଣ ହେଲା ଆପଣ ହ୍ୟାଲୋ ଯାହା ଯାହା ହେଲା କଣ ଯାହା ହେଲା ଭଲ ହେଲା ଯାହା କଲ ଭଲ କଲ। ଓହୋ ଯାହା କଲ ଭଲ କଲ ଭଲ ଆର ଶୁଣ ବାବୁ ସବୁଠାରୁ ଶ୍ରେଷ୍ଠ ସମ୍ପତ୍ତି ଦେଲ ଗଲାଡୁ ସେଇଟା ହେଲେ ନେଇଗଲ ସେଇଟା ହେଲେ ଭଲ କଲ ସମ୍ପତ୍ତି ବଢିଲା ଏଣେ ମନ କର୍ଣ୍ଣ ଦେଇ ଶୁଣ ଏ ପଚରା ରୀତି ଠିକ ଠିକରେ ଆଜ ପୁଣି ମହି ଯେ କରୁଅଛି ଯାହା କଲ ପ୍ରଭୁରେ ଭଲ କରିଲ ଧନ ସମ୍ପତ୍ତି ହେ ଅପାର ଯେ ଦେଲ ଏଣେ ହରିବଂଶ କଥା ଶୁଣନ୍ତୁ ମନ ଦେଇ ପଣ୍ଡିତ ମଣ୍ଡଳୀ ପଦେ ଦେବା ବୁଝାଇ ଏଣେ ଦରିଦ୍ର ଥିଲେ ଦରିଦ୍ର ଥିଲା ସେ ହୁଏ ସୁଦାମା ଓ ଅପାର ଧନ ପୁଣି ତାକୁ ଦେଇଛନ୍ତି ବାବା ଅପାର ଧନ ହେ ତାଙ୍କୁ ମିଳିଲା ମନ ମଧ୍ୟରେ ବିଚାର କରି ଯାହା କଲ ପ୍ରଭୁ ତୁମ୍ଭେ ଭଲ କରିଲ ଦୁଃଖ ଦୁର୍ଦଶାକୁ ହେରାଇ ଦେଲ ଯାହା କଲ ଭଲ କଲ ପ୍ରଭୁ ଅପାର ସମ୍ପତ୍ତି ଦେଲ କିନ୍ତୁ ଶେଷ ବେଳେ କଣ କଲ ନା ଏ ପିଣ୍ଡରୁ ପ୍ରାଣ ପୁଣି ତୁମ୍ଭ ପାଦରେ ଲୀନ କଲ ଏଟା ହବ ଆରେ ଶୁଣରେ ବା ପଧନ ନେଇ ମନ କର୍ଣ୍ଣ ସବାରେ ସୁଦାମାଙ୍କୁ ସମ୍ପତ୍ତି ଦେଲେ ଭଗବାନ ରେ ଦେଲେ ତ ବାବୁ ରେ ଦେଖ ଭଲ କରିଲେ ନେଲା ବେଳେ କିପରି ଯେ ଭଲ କରି ହଏ କାହ୍ନୁ ହେଲେନି ଏଟା ଗୋଟେ କଥା ବାବୁ ତମେ ମତେ 100 ଟଙ୍କାଟେ ଦବ ମୁଁ ନେଇଗଲି ଆଉ ଥରେ ମାଗିଦ ଆଉ କିଏ ମାଗିଲା କି ତମକୁ ମାଗିଦ ଦେଇଦେବ ସେଟା କେମିତି ଭଲ ହବ କି ରହିଲେ ସିନା ଭଲ ନେଇଯିବ କି ଭଲ ହେ କିନ୍ତୁ ସେଟା ଭଲ ଅଗା ହବ ନେଲେ ମଧ୍ୟ ଭଲ ଅଗା ହବ ଦବ ଭଲ ହବ ନେଲେ ମଧ୍ୟ ଭଲ ଏମିତିର କଥା ଅଛି ଏଣୁ ମନ କର୍ଣ୍ଣ ଦେଇ ଶୁଣ ମୋର ସୁଜନ ଏଣୁ ପଚାରିବା କଥା ପଦେ ଦେବା କହିଣ ଶ୍ୟାମନ୍ତଙ୍କ ମଣି ହରଣ ହୋଇବ ଶ୍ୟାମନ୍ତଙ୍କ ମଣି ପୁଣି ସେ ହରଣ ହୋଇବ ମନ ଦେଇ ଶୁଣ ଏବେ ପଚରା ଭାବ ଇଏ ଯୋଉ ସକ୍ରାଜିତ ରାଜା ତହୁଁ ରହିଛନ୍ତି ହବନି ନାଇଁ ଏଟା ଗୋଟେ ହବ କି ନାଇଁ ନହେଲେ କହିବି ହଁ ହେଲା ତା ଶୁଣି ଏଟା ଗଲା ହବନି ଶ୍ୟାମନ୍ତ ମଣି ହରଣ ହଁ ମଣି ହରଣ ନାଇଁ ଏମା ଦୃଶ୍ୟ କରାଇବୁ ପଦେ ହୁଦେ ମାଲ କଣ୍ଠେ ବସି ଗାଉଥି ମୁଁ ଲେଖନି ମୁନିରେ ସଳଖି ଲେଖିବୁ ଗ
ସୁନ୍ଦର ପଦ୍ୟଗୁଡ଼ି কণ্ঠ চক্রে বিনা স্বরে এমা কণ্ঠ চক্রে বিনা স্বরে গাইবু বন্দনা গীত যেহু শুণুথিব কর্ণ ডেরিথিব মা সর্বে হইবে মই অস্ত্রকুতহর এমা ফিঙ্গি দেউথিবু অস্ত্রকুতহর শত্রু করুথিবা কথা ফিঙ্গি দেউথিবু ফিঙ্গা জাল তোর গো রহিব ছবনা কথা দেবা বুঝাই পচারিবা কথা দেবা বুঝাই শুণুথিবে জনরে হি এথু অন্তে যাহা কহিবা সভারে মন থিবে কথাকু শুণন্তু মন দেই ভারত কথাকু শুণন্তু মন দেই যাহা যাহা বিষয় হে দেবা বুঝাই ব্যাসদেব পুଣି দিনে সে চিন্তা করিব নদী পার হেবা পাই হে বাহার হইব পরাশর পরাশর মুনি হে নদী পার হেব মন দেই শুণুথিবে মো জানিবা ভাব পণ্ডিত মণ্ডলী এথু যে মন দেব যাহা যাহা পুଣି হে পুরাণর ভাব পরাশর মুনি পুଣି হে বিচার করিণ দেখন্তি কাহি নাবিক বহন এনে তেনে পুଣି ସେ যে চাহুছি গোটিয়ে হেলে নাবিক ন দিশুছি মন মধ্যরে চিন্তা সে করিলে গোটিয়ে না বসে হে আসুଅছি ভলে গোটিয়ে নারী পুଣି নাবিক চলান্তি দেখি করি পরাশর মুনি যে দেখন্তি পণ্ডিত মণ্ডলী এথু যে মন দেব ধীরে ধীরে দূরରୁ হে তমু ডাকিব ইয়ে সেনাপিক হে নাম বাহু অছি শুণ রে বাপধন মু যাহি কহুছি হরিদাস নামে ଥିଲେ এ কই রাজন আরে মু গয়াকু দেখে গমিলে যে বন হরি বনে বনে মুলি মু গয়া যে কলে মূর্খ মৃগুণীকর প্রীতিকু দেখিলে কামা তুরে জান কামা তুরে জান রাজা রত স্কলিত বহন কামা তুরে জান রাজা কররে ধরিলে শিয়ালি পথে তাকে বুড়াজে বাঁধিলে দূত করে দেই পেশিলে ঘর দূত ঘেনি যাউথিলা গৃহর চিলে কো ঝাম্পিলা আকাশ মার করে ঘেনি গলা চিলে
କିଛି ଝାମ୍ପକୁ ଦେଲା ରେତ ପୁରା ଚିରି ବିଭାଗ ହେଲା ଆରେ ଜଳେ ପଡେ ତାଗଲି ନାମିନ ତାର ଗର୍ଭରେ ଦିନକୁ ଦିନ ଧୀବର ଜାଲରେ କହିବ ତ ଜାଲରେ ଗଲ ଯୋଗେ ପଡିଲା ସେ ଦିନ ପରେ ମାଛଟା କିଏ ଜାଣିଛ ନା କିଏ ଜାଣିନ ହଁ କିଏ ସେଟା ଦେଖ ପୂର୍ବେ ବେନକକୁ ସେବ ଭଗବାନ ଆହୁରି ସାପ ବହିଥିଲେ ହୋଇକ ପବନ 700 ବର୍ଷ ଜଳରେ ତୁହି ଜୟ ରହିଥିବୁ ମିନ ରୂପ ବହି 700 ବର୍ଷରେ 7 ବର୍ଷ ପରେ ଧରି ଆସିବୁ ତୁହି ସ୍ୱର୍ଗପୁରେ ରେତ ଭଗି ଗର୍ଭ ହେଲା ଉଦର ଧୀବର ଜାଲରେ ଦୈବ ଯୋଗେ ପଡ଼ିଅଛି ଦିନ କରେ ଧୀବର गोटे पुओ पुणी गोटे झील भैब जनम गोटे पुओ गोटे झील भैब जनम अरे सत्यावती मच्छराय बोली ता नाम अरे सत्यावती मच्छराय बोली तो नाम अरे सत्यावती जलमगे नाम बाहुचंदी पराशर मुनि नावे बसिछंती एणु पचारिबार कथा शुणु मन देई नाप 7 बरसर झील जे बाहुची रही यही परी केते दूर हे मझिर मझिर पराशर मुनिकर हे नेत्र पड़िला धीर अरे बात घाते उड़ीबार सूझी न बसन अरे कामे मोहित होइले सही मात्र जुबा बयस बुढ़ी से नारी नहीं 7 बरस रहे झील से हुआ छई सरबी घाते होइला जे काय दिगरिया गरे होइल विनय पंचबाण पुणी ताहाकु से ठारे मारिला काम तोरे पराशर मुनि जे रही भला आज्ञा हे अरविंद सकांच चुतंच नभ मल्लिका आगे अरविंद सकांच चुतंच नभ मल्लिका नीलतल पचायते पंचबाण शशायका जेते बेले पंचबाण मारिला मदन आउरी सहय करि पारिले नै
ଆଜ୍ଞା ଶୟନ କରିଲେ ସେ ଦିନ ପରାଶର ନାରୀ 7 ବରଷର ଝିଅ ଅଛି କେବଳ ଦେଖିଲେ ପୁଣି ତାହାର ମୁଖକୁ ପୁଷ୍ପବତୀ ନ ହୋଇ ଅଛି ଆରେ ମୋର ବାବୁ ଯେତେବେଳେ ପୁଣି ଝିଅକୁ କହିଲେ ଶୁଣ ଝିଅ ପୁଣି କହୁଅଛି ଭଲେ ରତି ଦାନ ମତେ ତୁ କର ବହନ ନାସ୍ତି କରିନ ଝିଅ ଦେଲା କହିଣ ହୋଇ ପୁଷ୍ପବତୀ ପୁଣି ମୁହିଁ ଯେ ହୋଇ ନାହିଁ କିପରି ତୁମ ସହିତ ରତି ଯେ ମୁହିଁ ନାସ୍ତି କରିନ ଝିଅ ଯେ କହୁଛନ୍ତି ପରାଶର ମୁନି ହେ ବିଚାର କରନ୍ତି ଏଇକି ଶୁଣ ଝିଅ ପୁଣି ଦେଇ ମନ କର୍ଣ୍ଣ ଯୁବା ବୟସ ତତେ କରିବି ବହନ ଯୁବା ବୟସ ତତେ ମୁଁ କରିଦେବି ମୋ ସଙ୍ଗରେ ରତି କରିଦେବୁ ଆଜି ଏ ମନ୍ତ୍ର ବିଚାର କରିଲେ ସେଠାର ମନ୍ତ୍ର ଜଳ ପୁଣି ଛିଞ୍ଚିଲେ କେବଳ আরে ধীবরি বলই মু জাতিরে হীন দিবা সারা বলি মারু অছি মিন দুর্গন্ধ হেউছি দেখ মোর শরীর আরে মো পরি কি পরি করিব শৃঙ্গার আরে এতে বেলে পাশর করিলে বিচার আরে কমল বাড়ি বাহার সতর ଇଏରେ ଛିଞ୍ଚିଦେଲେ ପୁଣି ଝିଅଙ୍କ ଉପର ଯୋଜନ ଗନ୍ଧା ପୁଣି ବାସିଲା ଶରୀର আরে যোজন মন বাস হটিলা যোজন গন্ধা বলিণ নাম তার দেলা ଇଏରେ ଝିଅ ଧୀରେ ଧୀରେ ପୁଣି ଯେ କହୁଅଛି ଦିବସରେ କିପରି ମୋ କରିବି ପ୍ରୀତି ନାସ୍ତି କରି ନ ଝିଅ ଦେଲା ବୁଝାଇ ଦିବସରେ ପ୍ରୀତି ମୁହିଁ ନ କରିବି আরে দিবা বলি যহু করিলে বারণ দিবা বলি যহু করিলে বারণ উহুড়িক জাত করিলে তক্ষণ হরি চতুর্যুগ ঘটিগলা দেখ ঢাকার হরি ধীবরি সহিত করিলে শৃঙ্গার ଆଜ୍ଞା ଯେତେବେଳେ ପ୍ରୀତି ହେ କରିଲେ ସେଠାର ମନ କର୍ଣ୍ଣ ଦେଇ ଶୁଣ ହେ ପଣ୍ଡିତ ନାପ ଘଟିକ ପୁଣି ଗୃହ କରିଲା ନାପ ଘଟିକ ପୁଣି ଗୃହ ବହିଲା ଆନନ୍ଦରେ ଦୁଇ ଜଣଙ୍କ ପ୍ରୀତି ଯେ ବଢିଲା ଆଜ୍ଞା 14 ଆଜ୍ଞା ମନ କର୍ଣ୍ଣ ଦେଇ ଶୁଣ ମୋର ପଣ୍ଡିତ ପଣ୍ଡି 16 ଚମ୍ବନ ବତିଶିଆ ଲିଙ୍ଗନ 64 ରଙ୍ଗରେ କରିଲେ ପ୍ରେମ ଏଇକି ଖସିଗଲା କପାଳୁ ମଲ ବ୍ରହ୍ମ ନାରୀ ଗର୍ଭରେ ରହିଗଲା ସେଦିନ ଇଏ ସାଙ୍ଗେ ଇଏ ତତ୍କ୍ଷଣେ ପୁତ୍ର ଗୋଟି ହେବ ଜନମ এই ব্যাসদেব বলি তাহাঙ্কর নাম ହେଲା କି ରେ ପୁଅ ନେଇଯିବେ ହେଲେ ନିଜ ଏ ଯୋଉ ଯୁବା ବୟସଟାକୁ ଦେଇଥିଲେ ଆଉ ଥରେ ନେଇଯିବେ ସବୁ ଯାକ ନେଇଯିବେ ହଁ, ସବୁ। ଯାହା କଲ ଭଲ କଲ ଇଏ ପିଲାଟେ ହେଇଥିଲା ଯୁବା ବୟସ କଲା ଭଲରେ ନାଇଁ ରେ ହଁ ସବୁଠାରୁ ଶ୍ରେଷ୍ଠ ସମ୍ପତ୍ତି ଦେଲ ସମ୍ପତ୍ତି ପୁଅ ଝିଅଠୁ ଆଉ କଣ ଶ୍ରେଷ୍ଠ ସମ୍ପତ୍ତି ଅଛି ନାହିଁ ଅଛି କି 7 ବର୍ଷର ଝିଅ ହେଇଥିଲେ ଗର୍ଭବାସ ହେଲେ ଇଏ ଆର ଅଖାଡୁଆ କଥା ଓକେ ସବୁଠାରୁ ଶ୍ରେଷ୍ଠ ସମ୍ପତ୍ତି ଦେଲେ ଅର୍ଥାତ ପୁଅ ଝିଅଠୁ କିଏ ବଡ ନାହିଁ ବାବୁରେ ଗଲାରୁ ସେଇଟା ହେଲେ ନାଇଁ ଗଲେ କେମିତି ଭଲ ହେଲା ରେ ପିଲାଟାକୁ ଆଗ ଧରି ପଳେଇ ଆଉ କଣ କେମିତି ନ 7 ବର୍ଷ ଝିଅଟାକୁ କଣ ତାକୁ ରଖି କଣ ଆରେ ସେତେବେଳେ ସତ୍ୟବତୀ କହଇ ବୁଝାଇ ଆରେ ସେତେବେଳେ ସତ୍ୟବତୀ କହଇ ବଚନ ଏ ଶୁଣ ଶୁଣ ତପବନ ମୋହର ବଚନ ଏ 7 ବରଷର କୁଆରୀ ଅଟଇ রে মতে নব যুবা করিল যে রহি যুবা বয়স বটিক মর দেখে নিজিব বাপা দেখিলে মতে পুনি সে গালি করিব রে কেউ মুহ ধরি যিবি মু রাজ্যকু এই মুহ মুহি দেখাই কাহাকু
କଥା ଶୁଣନ୍ତୁ ମନ ଦେଇ ଯାହା ଯାହା ପଚାରିଲ ଆହା ମୋ ଭାଇ ଯେତେବେଳେ ପୁଣି ସେ ଯୁବା ବୟସକୁ ଧରି ନ ପରାଶର ହେ ଚଳିବେ ବାବୁ ପୁତ୍ରକୁ ଧରି ନ ପୁଣି ସଙ୍ଗରେ ଘେନି ଯିବ ପଚାରିବା କଥା ହେ ହୋଇଲା ଭାବ ଏବେ ମନ କି ତୁମ୍ଭର ପାଇବ ସୁଧିଲନ ପାରେ ମନ କି ତୁମ୍ଭର ପାଇବ धन्य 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 गायक रतन धन्य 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 गाय रतन अरे जहा कही गल मोर अंटिला मन आउ ए सहर रे अटई एही मोर ग्राम ग्राम सिना अटई मोर नुआ ग्राम अरे टोटा साही रे मते के न छाड़ती जान सब छाड़ना दिखे अरे अन्य देव